안녕하세요. Topic Level 3 Grammarနောက်တစ်ခုကကိုစောမြန်မာလိုကပြီးတဲ့နောက်ကိုစောပြီးတဲ့နောက်သူက action verb present only ပဲသုံးတယ်ပတ်ချင်းမီ is တို့ of တို့ကိုစောဝနာဝင်နဲ့တူတယ်တခုပဲနောင်တရတဲ့ကိစ္စတွေဆိုရင်တော့ကိုစောသုံးလို့မရပါဘူးဝနာဝင်သုံးရပါတယ်ကိုစောပြီးတဲ့နောက်ပေါ့နော်နမူနာတစ်လောက်ကြည့်ကြည့်မယ်ဆိုရင်수업이 끝난 후에 영화를 볼 거예요. 수업이 끝난 후에 영화를 볼 거예요. 수업이 끝나고서 영화를 볼 거예요. 수업이 끝나고서 영화를 볼 거예요. 사tem비라네 역시 찜하고 디마소에 오나 후에 동료야래 고소래 동료야래 나풀롱 동료야래 뭐노 나도 굳이집에서에 시험이 끝난 후에 더 열심히 공부하지 않는 것을 후회했어요. 시험이 끝난 후에 더 열심히 공부하지 않는 것을 후회했어요. စာမဝဲဖြည့်ပြီးရနောက်ပို့ပြီးကြွကြွစားနဲ့စာမလုပ်ခဲ့တာကိုနောင်တရခဲ့တယ်ဒီမှာဆိုရင်ကိုစောသုံးလို့မရတော့ဘူးပေါ့နော်သူကဟူဝဲနောင်တရတဲ့ကိစ္စတွေအကြောင်းပြောမှဖြစ်တဲ့ကြောင့်မလို့ဝနာဟူဝဲသုံးပေးရပါတယ်ကုနာတာပြီးဆုံးသည်ပေါ့နော်ပြီးဆုံးသည်မှာအတတ်မပါတဲ့ကြောင့်မလို့နာဟူဝဲသုံးပေးရတယ်ပေါ့နော်ရှီအောင်မီကုနာဟူဝဲတော့ရုပ်ရှင်မီကုံဘူဟာဂျီအန်နန်ကောဆူဟူဝဲဆိုရ연애는 만나고서 내 삶에서 한복이 많아졌어요. 연애는 만나고서 내 삶에서 한복이 많아졌어요. 치투네 뚜비나 나의 보아마 뼈시무리가 미안하게 돼. 만나고서, 너? 다툼 후에 서로의 소중함을 깨달았어요. 다툼 후에 서로의 소중함을 깨달았어요. 사감야비레나 또우네도 이바무고 띠미에 날래나게 돼. ဒါဆိုရင်ဟူဝဲပေါ့နော်ဟူဝဲဆိုတဲ့ကြောင့်မလို့ကိုစောသုံးလို့မရဘူးဥနာဟူဝဲသုံးပေးရတယ်ဒါထက်မှအတတ်မပါတဲ့ကြောင့်မလို့နာဟူဝဲသုံးပေးရတယ်체구 다 이고서 잠을 잘 거예요 체구 다 이고서 잠을 잘 거예요 사우파비라네 에이마바 저녁을 먹고서 산책을 할 거예요 저녁을 먹고서 산책을 할 거예요 연이자 사비라네 란샤우마바 숙제를 다 하고서 게임을 할 거예요. 숙제를 다 하고서 게임을 할 거예요. 이자 로비라네 게이소 마봐. 니초 변지메소인 고서မြန်မာလိုက ပြီးတဲ့နောက်고서 ပြီးတဲ့နောက်သူက action verb present only ပဲသုံးတယ်ပတ်ချင်းမီ is တို့ of တို့고서ဝနာဝင်နဲ့တူတယ်တခုပဲနောင်တရတဲ့ကိစ္စတွေဆိုရင်တော့ကိုစောသုံးလို့မရပါဘူးဝနာဝင်သုံးရပါတယ်ကိုစောပြီးတဲ့နောက်ပေါ့နော်여기까지입니다. 도움이 되면 좋겠습니다.